ສະບາຍດີພີ່ນ້ອງໝົດສູ່ຜູ້ສູ່ຄົນ. ມື້ນີ້ເຮົາກໍຈອດພັກລົດເດີພີ່ນ້ອງເດີ ຈອດພັກລົດ ຈອດເຊົາເມື່ອຍເນາະ. ໂອ້ນ ຈັກຮອດໃສລະພີ່ນ້ອງ ຄ່ຳມືດລະ ບໍ່ຮູ້ວ່າຮອດໃສ. ຄ່ຳແລ້ວພີ່ນ້ອງເອີຍ ພາກັນເຂົ້າຫ້ອງນ້ຳຫ້ອງໃນ. ຕາເລີ່ມຫ້ອຍແລ້ວ ຢາກນອນເນາະ ນັ່ງລົດໝົດມື້ເນາະ ເມື່ອຍນະ. ນອນນຳຄືນນີ້ກໍນອນບໍ່ເຕັມຕາພີ່ນ້ອງ ນອນ 8 ໂມງນີ້ຢາກນອນເລີຍ ຢາກນອນແຕ່ເວັນ. ພັກຈົນສຸດທາງ ພັກຕະຫຼອດພີ່ນ້ອງ ມີແຕ່ພັກກັບພັກ. ຂະໜາດຝົນຕົກຍັງອ້າວເນາະ ເນາະ ຝົນບໍ່ຕົກຊິສ່ຳໃດນີ້ ຝົນຕົກເດ້ນີ້ ອ້າວ. ໂອ້ນກໍທ່ຽວແຕ່ເບິ່ງແຕ່ກ້ອງວົງຈອນພີ່ນ້ອງ ໃຄແນ່ໂອ້ນລະມີກ້ອງວົງຈອນ ໂອ້ນເຊີບໍ່ມີກ້ອງວົງຈອນພີ່ນ້ອງເອີຍ ມີແຕ່ໂທວິດີໂອຄໍນຳເອົາພີ່ນ້ອງ ໂທກະບາງທີກໍຮັບ ບາງທີກໍບໍ່ໄດ້ຮັບພີ່ນ້ອງ. ປະລູກປະເຕົ້າຢູ່ແບບນັ້ນກະຄິດຢູ່ພີ່ນ້ອງເອີຍ ຄິດຢູ່ ອຸກໃຈຢູ່ ແຕ່ວ່າຈັກຊິເຮັດຈັ່ງໃດ ມັນຈຳເປັນເນາະໂອ້ນ ເຮົາກໍຕ້ອງ ບໍ່ອີ່ຕົນລູກອີ່ຕົນເຕົ້າບໍ ປະລູກກະອີ່ຕົນ ພໍ່ກະອີ່ຕົນພີ່ນ້ອງ. ເອົາເງິນເຂົ້າມາແລ້ວເຂົາກໍຢາກໄດ້ເນາະ ໜີ້ເຂົາກ່ອນພີ່ນ້ອງ. ໜີ້ວິດສິນແຫຼະ ເຮົາກໍບໍ່ຮູ້ວ່າເຮົາຊິຢູ່ຈັກເດືອນຈັກມື້ເນາະ ເຮົາກໍຮັບປາກບໍ່ໄດ້ພີ່ນ້ອງ ເຮົາກໍໄປເບິ່ງກ່ອນພີ່ນ້ອງ ໜ້າທີ່ວຽກງານຂອງເຮົາເດີພີ່ນ້ອງເດີ. ຢາກຢູ່ໄດ້ດົນໆຫັ້ນນະ. ຖ້າເປັນໄປໄດ້ກໍຢາກຢູ່ດົນໆພຸ້ນລະພີ່ນ້ອງເອີຍ. ຄິດອຸກຄິດອັ່ງ ກະຄິດໄປກະແຮງເຈັບຫົວເຈັບສະໝອງພີ່ນ້ອງເອີຍ ຄິດກະ ເຮົາໄປເຫັນຫັ້ນເຫັນນີ້ ເຮົາກະປ່ອຍວາງໄປນຳ ເຫັນຫັ້ນເຫັນນີ້ກະຄິດ ໄປເບິ່ງຄລິບລູກອີ່ຫຍັງ ລູກແຮງເຕັກ ໄປໃສບໍ່ໄດ້ເລີຍດອກໂອ້ນ. ອັນນີ້ເຮົາຍັງວ່າພະຍາຍາມທີ່ແບບບໍ່ເຂົ້າໄປເບິ່ງລູກຫຼາຍໂອ້ນນະພີ່ນ້ອງເອີຍ ຢ້ານໄຫ້ ບໍ່ແມ່ນຫຍັງດອກ. ພໍ່ພັດສົ່ງຄລິບມາ ພໍ່ແອສົ່ງຄລິບນ້ອງບອນກິນເຂົ້າ ເຫັນລູກກິນເຂົ້າແຮງຄິດຄ້ອຍພີ່ນ້ອງ ຄິດຄ້ອຍ ຢາກໄຫ້ນຳລູກ ປະລູກປະເຕົ້າມາເຮົາກະໄດ້. ແວະອີກແລ້ວເດີພີ່ນ້ອງເດີ ແວະເຊເວັ່ນພີ່ນ້ອງ. ອໍ ແສງພີ່ນ້ອງ ແວະເຊເວັ່ນພີ່ນ້ອງ ຈັກຊິຊື້ອີ່ສັງໂອ້ນ ເຊົາເມື່ອຍອີກແລ້ວພີ່ນ້ອງ ແວະອີກແລ້ວ ໂອ້ນມາແຕ່ຍ່ຽວພີ່ນ້ອງ. ອັນນີ້ກໍທ່ຽວແຕ່ຍ່ຽວເດ້ພີ່ນ້ອງເອີຍ ສ່ຳກັນເລີຍກັບປາ. ເຂົ້າບໍ່? ແຕ່ເກົ່າບໍ່ເປັນໃດ ບໍ່ ເຂົ້າໄປຊື້ຫຍັງ ຢາກໄດ້ແຕ່ອັນນັ້ນເຮົາ ອັນດົມ ລືມເອົາມາແຕ່ເຮືອນອາມົນພີ່ນ້ອງເອີຍ ອັນດົມອັນຫຍັງ ລືມພີ່ນ້ອງເອີຍ ລືມຄັກລືມແນ່ ຊື້ແລ້ວນະ ຊື້ແລ້ວມື້ວານນີ້ກໍລືມ. ແມ່ນຢາດົມບໍ່? ອັນນັ້ນເດ້ ແບບເຮົາຊື້ມື້ວານນີ້ ອັນນັ້ນນະເດ້ ຄືຢາກອັນນັ້ນເນາະພີ່ນ້ອງເນາະ ຄືບໍ່ຢາກເຫັນປານໃດ. ແຈ້ງແລ້ວ 89 ແພງກວ່າຫັ້ນເນາະ. ອັນນີ້ຄືມັກແມ່ນບໍ່? ໜ້າຈະແມ່ນ ລາຍສະຫົວ ອັນນັ້ນຄືບໍ່ເຫັນວ່າໂອ້ນ ຄືບໍ່ເຫັນລະພີ່ນ້ອງ ຄືບໍ່ເຫັນເນາະ. ໂອ້ນເຫັນບໍ່ໂອ້ນ? ອັນທີ່ເວົ້າຫັ້ນແຫຼະ ອີ່ຫຍັງພີ່ນ້ອງ ໂອ້ນກໍເວົ້າບໍ່ເປັນ ອັນ ມັນຊິເປັນອັນດົມໆດອກ ເປັນກ່ອງຂຽວໆດອກ. ເຫັນແລ້ວ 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 ນີ້ທີ່ໂອ້ນດົມມື້ວານນີ້ ຄືຊິຖືກບໍ່? ອັນນີ້ແຫຼະພີ່ນ້ອງ ຊື້ແລ້ວມື້ວານນີ້ກໍລືມ ເຮືອນອາມົນເອົາມານຳ ພາກັນແວະກິນອີກແລ້ວພີ່ນ້ອງ ແວະກິນອັນນັ້ນ ເອົາ ຊື້ອັນນັ້ນບໍ່? 30 ບາດ. ອັນນີ້ແຫຼະເຮົາ ລືມໃນຕຽງນອນອັນເຮືອນອາມົນ ລືມຄັກລືມແນ່. ໄດ້ແລ້ວ ຊື້ເມື່ອຄືນນີ້ເພິ່ນລືມເພື່ອມົນ. ທາງນີ້ໄດ້ນ້ຳມັນທາຜິວ ທາງພີ່ນ້ອງ ໂອນ ໂອນໄດ້ນ້ຳມັນທາຜິວ ຊື້ອີກລະ. ສອງອ້າຍມາແວະກິນກ໋ວຍຕຽວ ພາກັນແວະເຊເວັ່ນຊື້ຂອງ ບໍ່ສະບາຍ ຊື້ນີ້ແຫຼະພີ່ນ້ອງ ຊື້ແລ້ວຊື້ອີກ ມັນລືມ ຊື້ອີກ. ບັດນີ້ກໍເດີນທາງມາຮອດທີ່ເຮົາພັກແລ້ວພີ່ນ້ອງເອີຍ ເຮົາຕ້ອງພັກນອນພີ່ນ້ອງເອີຍ ນອນຢູ່ຣີສອດເນາະ ໂອນ ເຮົານອນ ໂອນນອນກັບໂອນໃຫຍ່ເດີພີ່ນ້ອງເດີ. ທີແລກນະເພິ່ນຊິນອນນຳກັນພີ່ນ້ອງເອີຍ ໂອນຊິນອນຜູ້ດຽວ ເພາະວ່າໂອນນະນອນກົນພີ່ນ້ອງເອີຍ ເພິ່ນລັກໄລ່ ເພິ່ນລຳຄານ ເພິ່ນເວົ້າຫາ ກໍເລີຍຂໍແຍກໂຕມານອນຜູ້ດຽວ. ບັດນີ້ທາງນີ້ເພິ່ນວ່າ ຄັນຊິໄປນອນພຸ້ນ ທາງນັ້ນກໍກົນຄືກັນ ບັດນີ້ມັນລະກົນກັນຄົນລະແບບນະພີ່ນ້ອງ. ມັນກົນແບບ ຈັກແບບໃດລະ ໂອນນະພີ່ນ້ອງ ກົນ ໂອນວ່າ ມຶງກົນເປັນຕາຕາຍ ວ່າຊັ້ນ ມຶງບໍ່ກົນຄືຄົນທົ່ວໄປ ເພິ່ນວ່າ. ຈັກແບບໃດເນາະພີ່ນ້ອງເນາະ. ເອົາແມ່ນຫຍັງນະໂອນ ເຊຣັມບໍ? ທາເຊຣັມກ່ອນບໍ? ແລ້ວກໍທາຄຣີມໃສ່. ປາໂທ້ ນັ່ງລົດໝົດມື້ໝົດເວັນພີ່ນ້ອງເອີຍ. ຂະເຍີນຊິໄປຂັບລົດຄືອັນໄອ້ເພັດເນາະ ເມື່ອຍຕາຍເລີຍພີ່ນ້ອງເອີຍ. ອັນນີ້ ອັນນັ້ນກໍເຊຣັມຄືກັນ ເຊຣັມນະ ເຮົາວ່າ. ອັນນີ້ອອຍ ອອຍເຊຣັມ. ປະຢັດຂະໜາດ ຢັດໆໃສ່. ເອົ້າ ນີ້ມັນກໍມັນແລ້ວນະ. ໂອ້ຍ ໜ້ານ້ອຍໆ ພໍແລ້ວຊັ້ນນະ. ມັນໃສ່ຄຣີມບໍ່ບັດນີ້? ຫຼາຍໂຕ ສະເພາະແລ້ວມັນຈຶ່ງຂາວເນາະ ໂອນ. ຫຼາຍໂຕໃສ່. ທາສີ່ຢ່າງ. ສຸດທ້າຍເພິ່ນກໍມານອນນຳໂອນ ໂອນວ່າ ເຂົາເຈົ້ານອນນຳມັນ ນອນນຳເຮົາ ເຈົ້າບໍ່ຕ້ອງຈົ່ມເດີ ໂອນວ່າ. ຄັນເຈົ້າຈົ່ມ ເຮົາຊິບໍ່ປາກນຳເຈົ້າ ເຮົາຊິຄຽດເຈົ້າວ່າ. ເອີນະ ເພິ່ນວ່າ ບໍ່ຈົ່ມດອກວ່າ. ເອົາ ຈົ່ມມານອນນຳ. ໃສ່ໂຕນີ້ມັນ. ໂອນອາບນ້ຳແລ້ວ ແລ້ວໂອນກໍຊິອາບນ້ຳຄືກັນແຫຼະພີ່ນ້ອງເອີຍ. ມາຮອດ ຊິໃກ້ຊິຮອດບ່ອນເຮັດລາເຮັດງານ ແລະພັດວ່າ ອີຫຍັງ ບ່ອນນັ້ນເຮັດວຽກນະ ພັດຢາກໄດ້ແຄ່ຜູ້ດຽວບາດນີ້ພີ່ນ້ອງ. ເອົ້າ ຊິເປັນແນວໃດເນາະ? ຈັກຊິເປັນແນວໃດພີ່ນ້ອງ ລໍຕິດຕາມເບິ່ງມື້ອື່ນ. ທີແລກວ່າເພິ່ນຢາກໄດ້ສອງຄົນເນາະພີ່ນ້ອງເນາະ ພໍມາມື້ອື່ນນີ້ແຫຼະ ຮອດວຽກ ຮອດບ່ອນໜ້າງານທີ່ເຮົາເຮັດມື້ອື່ນ ໜ້າຈະຮອດພີ່ນ້ອງເອີຍ. ຮອດແລ້ວກໍຊິອັນ ພາ ເພິ່ນຊິພາໄປຫາເບິ່ງເຈົ້າຂອງຮ້ານນັ້ນເນາະ ໂອນ ເພິ່ນຊິເລືອກເອົາຜູ້ໜຶ່ງວ່າ ຈັກຊິເອົາໃຜພີ່ນ້ອງເອີຍ. ຄັນວ່າເພິ່ນເລືອກເອົາໂອນ ຄັນໂອນຊິຢູ່ ໂອນກໍຊິບໍ່ກັບພີ່ນ້ອງເອີຍ. ໂອນກໍຊິໄປຫາເອື້ອຍເພິ່ນຢູ່ອັນທາງເມືອພຸ້ນແຫຼະ ຊິໄປແວະຫາເອື້ອຍເພິ່ນ ໃຫ້ເອື້ອຍເພິ່ນຫາງານໃຫ້ເນາະພີ່ນ້ອງເນາະ. ເອື້ອຍຮັກໂອນນີ້ແຫຼະພີ່ນ້ອງ. ຖ້າວ່າໂອນຢູ່ເນາະ ຖ້າວ່າໂອນວ່າ ໂອ້ ຈັ່ງໂຕບໍ່ໄດ້ຢູ່ ເອື້ອຍກໍຊິບໍ່ຢູ່ຄືກັນຫັ້ນແຫຼະ ກະໄປນຳກັນພີ່ນ້ອງ. ຖ້າສົມມຸດວ່າເພິ່ນເລືອກເອົາໂອນ ແຕ່ບໍ່ເອົາເອື້ອຍ ໂອນໃຫຍ່ ໂອນກໍຈັກຊິບໍ່ຢູ່ພີ່ນ້ອງ ຖ້າບໍ່ມີເອື້ອຍນະພີ່ນ້ອງເນາະ. ແຕ່ວ່າຖ້າໂອນຢູ່ ເພິ່ນລະເລືອກໂອນ ຖ້າໂອນຢູ່ ໂອນກໍຊິໄປຫາງານໃໝ່ເຮັດພີ່ນ້ອງເອີຍ. ເພາະວ່າເຮົາມາແລ້ວເຮົາກໍບໍ່ຢາກກັບເດ້ ມານີ້ກໍຢືມເງິນມາຊ້ຳ ມາກໍຕ້ອງໄດ້ເຮັດລາເຮັດງານເດ້ພີ່ນ້ອງເອີຍ. ມາເລາະເຫາະເຫີນເດີນອາກາດແບບນີ້ບໍ່ໄດ້ເດ້ເນາະ ໂອນເນາະ. ມາກໍຕ້ອງໄດ້ເຮັດລາເຮັດງານເດ້ພີ່ນ້ອງເອີຍ ບໍ່ແມ່ນເຮົາຊິກັບເມືອລ້າໆເນາະພີ່ນ້ອງເນາະ. ໂອເຄພີ່ນ້ອງ ຄລິບນີ້ໂອນກໍຊິໄປຫາອາບນ້ຳອາບໃນ ແລ້ວກໍນອນພັກຜ່ອນພີ່ນ້ອງ. ພໍ້ກັນຄລິບໜ້າ ສະບາຍດີພີ່ນ້ອງ ບາຍ.